ܐܦܢ ܕܝܠܗ ܡܢܝܢܐ ܚܕܟܡܐ، ܒܣ ܐܝܬܠܢ ܗܝܒܝ ܩܕ ܐܢܫ̈ܐ ܒܬ ܐܬܝ. ܡܢܕܝ ܩܕܡܝܐ ܩܒܠܚ ܒܫܝܢܐ ܟܘܪܐܦܣܩܘܦܐ ܪܒܝ ܕܢܝܐܝܠ ܫܡܥܘܢ، ܪܒܝ ܐܕܝ ܓܒܪܝܐܝܠ ܡܢ ܣܘܕܘܬܢܝܐ، ܐܘܦ ܪܒܝ ܣܡܝܪ ܚܘܫܒܐ ܡܢ ܒܝܬ ܨܘܒܐ ܕܒܝܟܘ. ܓܘ ܕܐܗܐ ܝܘܡܐ ܪܒܐ ܕܠܫܢܐ ܝܡܝܐ ܬܒܝܠܝܐ. ܒܫܡܐ ܕܫܘܬܦܘܬܐ ܕܒܒܝܠܘܢ ܗܕܝܐ ܒܛܠܒܢ ܡܢ ܟܘܪܐܦܣܩܘܦܐ ܕܢܝܐܝܠ ܫܡܥܘܢ ܩܕ ܦܩܕ ܠܐܟܐ، ܝܗܒܠ ܠܢ ܚܕܟܡܐ ܡܘܕܥܢܝܬ̈ܐ ܒܘܬ ܠܫܢܐ ܕܝܡܐ. ܦܩܕ ܪܒܝ. ܒܣܝܡܐ ܪܒܐ ܕܪܝܘܣ. ܩܒܘܠܘܟܘܢ ܒܫܝܢܐ ܟܠܘܟܘܢ، ܡܝܩܪܐ ܪܒܝ ܣܡܝܪ ܘܪܒܝ ܐܕܡܘܢ ܕܝܠܗ ܐܬܝܐ ܡܢ ܣܘܕܘܬܢܝܐ، ܘܟܠܘܟܘܢ ܐܚܘܢܘ̈ܬܐ ܘܚܬܘ̈ܬܐ ܕܝܕܥܚ ܚܘܕܪܐ. ܪܒܐ ܚܕܝ ܠܝ ܐܝܡܢ ܕܦܝܫ ܠܝ ܟܝܕܐ ܝܢ ܙܡܝܢܐ ܕܐܬܢ ܐܕܝܘܡ ܝܘܡܐ ܫܪܟܢ ܓܘ ܕܐܗܐ ܚܘܪܙܐ، ܓܘ ܕܐܗܐ ܬܓܠܝܬܐ ܕܒܐܗܐ ܝܘܡܐ ܕܠܫܢܐ ܕܝܡܐ، ܠܫܢܐ ܬܒܝܠܝܐ، ܝܘܡܐ ܬܒܝܠܝܐ ܕܠܫܢܐ. ܐܗܐ ܝܘܡܐ ܓܘ ܟܠ ܕܘܢܝܐ ܘܟܠ ܠܫܢ̈ܐ ܟܐ ܦܐܫ ܥܒܝܕܐ ܕܒܝܩܐ. ܐܝܢܐ ܐܝܟ ܕܫܡܝܥܐ ܝܘܚ ܪܒܐ ܓܗ̈ܐ ܡܢ ܪܒܝ ܡܝܟܐܝܠ ܡܡܘ ܩܕ ܚܕ ܥܕܢܐ ܓܘ ܫܝܟܓܘ ܓܡܝܥܐ ܝܗܘܐ ܚܕܟܡܐ ܡܢ ܡܠܫܢܢ̈ܐ ܕܠܫܢܢ ܐܬܘܪܝܐ. ܬܡܐ ܡܘܬܒܐ ܝܗܘܐ ܚܕ ܝܘܡܐ ܐܚܪܢܐ ܦܪܝܫܐ، ܒܦܪܝܫܘܬܐ خصوصي، ܩܐ ܠܫܢܢ ܐܬܘܪܝܐ، ܗܘ ܕܝܠܗ 21 ܒܢܝܣܢ. ܐܝܢܐ ܐܗܐ ܝܠܗ ܐܗܐ ܝܘܡܐ 21 ܒܫܒܛ، ܐܕܝܘܡ ܥܒܕܚ ܩܡ ܥܕܢܐ ܣܒܒ ܐܕܝܘܡ ܦܪܣܬ ܝܠܗ ܝܘܡܐ ܕܚܕܒܫܒܐ ܝܠܗ، 21 ܒܫܒܛ ܦܝܫܐ ܝܠܗ ܡܘܕܥܐ، ܘܩܕ ܝܠܗ ܠܫܢܐ، ܝܘܡܐ ܕܠܫܢܐ ܬܒܝܠܝܐ. ܡܘܕܝ ܒܚܕܝܐ ܝܘܢ ܩܕ ܐܕܝܘܡ ܝܘܡܐ ܫܪܟܢ، ܐܝܟ ܕܒܬܟܪܢ ܐܪܒܥܐ ܫܢ̈ܐ ܫܢܬܐ 2015، ܦܝܫܬܝ ܙܡܝܢܐ ܝܢ ܟܝܕܐ ܩܕ ܫܪܟܢ ܓܘ ܚܕ ܠܘܡܕܐ ܕܠܫܢܐ ܓܘ ܡܕܝܢܬܐ ܕܐܘܪܡܝ ܓܘ ܐܝܪܢ، ܘܫܪܟ ܗܘܐ ܠܝ ܬܡܐ ܓܗܐ ܩܕܡܝܬܐ ܕܝܢ ܫܪܘܟܐ ܓܘ ܕܐܢܐ ܠܘܡܕ̈ܐ، ܘܝܗܘܐ ܚܕ ܡܢܕܝ ܪܒܐ ܡܐܬܪܢܐ، ܪܒܐ ܡܪܐ ܕܦܝܕܐ. ܦܝܫܠܝ ܟܝܕܐ ܐܕܝܘܡ ܝܘܡܐ ܩܕ ܗܡܙܡܢ ܒܘܬ ܐܠܨܝܘܬܐ ܕܠܫܢܐ ܕܝܡܐ، أهمية، wichtigkeit ܕܠܫܢܐ ܕܝܡܐ. ܒܚܫܒܐ ܝܘܢ ܠܐ ܝܠܗ ܙܚܡܬ ܩܐ ܗܝܟ ܚܕ ܡܢܢ ܩܕ ܝܕܥܚ ܟܡܐ ܠܫܢܐ ܕܝܡܐ ܝܠܗ ܐܠܨܝܐ، مهم، wichtig، ܩܐ ܟܠ ܚܕ ܒܪܢܫܐ ܡܕܪܫܐ، مثقف، ܕܐܝܬܠܗ ܝܘܠܦܢܐ ܘܐܝܬܠܗ ܝܨܝܦܘܬܐ، ܚܠܬܐ ܕܚܡ ܒܠܫܢܐ، ܒܫܩܠܝܐ ܗܘܐ ܥܡ ܐܢܫ̈ܐ ܐܚܪ̈ܢܐ. ܩܕܡܝܐ ܩܐ ܬܪܝ ܣܒܒ̈ܐ ܐܢܐ ܒܚܫܒܐ ܝܘܢ ܠܫܢܐ ܕܝܡܐ ܒܦܪܝܫܘܬܐ ܩܬܢ ܐܝܟ ܐܬܘܪ̈ܝܐ ܝܠܗ ܪܒܐ ܪܒܐ ܐܠܨܝܐ ܒܘܫ ܡܢ ܒܠܟܐ ܡܠܬ̈ܐ ܐܚܪ̈ܢܐ. ܩܕܡܝܬܐ، ܣܒܒ ܩܕܡܝܐ، ܥܠܬܐ ܩܕܡܝܬܐ ܝܠܗ ܩܕ ܐܚܢܢ ܐܬܘܪ̈ܝܐ ܗܐ ܡܢ ܪܒܐ ܫܢ̈ܐ ܠܝܬܠܢ ܚܕ ܕܘܟܐ ܦܪܝܫܬܐ، ܚܕ ܫܘܠܛܢܐ ܦܪܝܫܐ ܕܓܢܢ، ܚܕ ܚܘܟܡܐ ܕܓܢܢ، ܚܕ ܕܘܠܬܐ ܕܓܢܢ. ܗܐ، ܐܝܬ ܗܘܐ ܠܢ ܐܬܪܐ، ܐܬܪܢ ܒܝܬ ܢܗܪܝܢ ܝܠܗ ܦܝܫܐ ܝܠܗ، ܐܝܢܐ ܗܐ ܡܢ ܪܒܐ ܕܪ̈ܐ ܐܗܐ ܐܬܪܐ ܫܩܝܠܘܢܐ ܡܢ ܡܪܘܬܐ ܕܝܢ ܐܚܪ̈ܢܐ، ܘܝܢܐ ܡܪ̈ܘܬܐ ܕܗܘ ܐܬܪܐ، ܘܚܟܝܡܐ ܝܢܐ ܠܕܗܘ ܐܬܪܐ، ܘܐܢܝ ܐܝܬܠܗܘܢ ܠܫܢܐ ܕܓܢܝܗܝ، ܘܡܘܦܠܚܐ ܝܢܐ ܠܫܢܐ ܕܓܢܝܗܝ، ܘܫܩܝܠܐ ܝܢܐ ܡܢ ܠܫܢܐ ܕܝܢ، ܘܢܝܚܐ ܢܝܚܐ ܒܥܝܢܐ ܩܕ ܛܡܪܝ ܠܗ، ܛܫܝ ܠܗ ܠܫܢܐ ܕܝܢ. ܘܐܗܐ ܡܢܕܝ ܗܘܝܐ ܝܠܗ ܩܐ ܡܬܚܐ ܕܒܠܟܐ 2000 ܫܢ̈ܐ، ܝܥܢܝ 1500 ܫܢ̈ܐ. ܐܝܢܐ ܡܢܬܐ ܡܢ ܡܪܝܐ ܚܙܝܡܘܢ ܟܡܐ ܠܫܢܢ ܚܝܠܢܐ ܘܒܒܘ̈ܬܢ ܡܪܐ ܕܛܢܢܐ، ܝܥܢܝ غيرة، ܕܡܨܝ ܝܢܐ ܓܘ ܕܐܢܐ ܐܗܘܠܬ̈ܐ ܩܕ ܚܡܝ ܠܗ ܠܫܢܢ. ܗܠ ܐܕܝܘܡ ܝܘܡܐ ܡܡܛܝ ܠܗ ܩܬܢ ܐܚܢܢ ܬܘܠܕܬܐ ܕܝܗܝ. ܠܫܢܢ ܐܡܝܪܝ ܝܠܗ ܥܠܬܐ ܩܕܡܝܬܐ ܕܝܠܗ ܪܒܐ ܐܠܨܝܐ ܒܘܫ ܩܕܡܐ ܡܢ ܡܠܬ̈ܐ ܐܚܪ̈ܢܐ، ܝܠܗ ܡܣܒܒ ܐܚܢܢ ܐܡܝܪܝ ܠܝܬܠܢ ܐܬܪܐ، ܠܝܬܠܢ ܚܘܟܡܐ، ܠܝܬܠܢ ܕܘܠܬܐ ܩܕ ܡܨܝܐ ܚܡܝܐ ܠܗ، ܡܛܘܪܐ ܠܗ ܒܡܠܘܐܐ، ܝܥܢܝ أساليب، ܦܘܠܝܛܝܩܝ̈ܐ، ܐܝܩܘܢܘܡܝ̈ܐ، ܬܩܢܝܩܝ̈ܐ، ܠܝܬܠܢ ܐܗܐ. ܟܠܝܬܐ ܝܠܗ ܥܠܢ ܐܚܢܢ ܒܢܘܢ̈ܐ ܕܐܗܐ ܠܫܢܐ، ܩܕ ܚܡܚ ܠܗ ܐܗܐ ܠܫܢܐ. ܒܘܬ ܕܐܗܐ ܪܒܐ ܐܠܨܝܐ ܝܠܗ ܩܬܢ ܐܗܐ ܠܫܢܐ، ܡܢ ܣܒܒ ܒܦܪܝܫܘܬܐ، ܡܢ ܒܬܪ ܦܠܫܐ ܬܒܝܠܝܐ ܩܕܡܝܐ، ܫܘܪܐ ܠܗܘܢ ܒܢܝ̈ ܡܠܬܢ ܦܠܛܐ ܡܢ ܕܗܘ ܐܬܪܐ ܐܒܗܝܐ ܘܫܪܫܝܐ أصلي ܕܝܢ ܕܝܗܘܐ ܒܝܬ ܢܗܪܝܢ، ܦܠܛܐ ܠܐܬܪ̈ܘܬܐ ܐܚܪ̈ܢܐ، ܩܕܡܬܐ ܐܬܪ̈ܘܬܐ ܩܘܪܒܐ، ܡܐܟ ܐܝܪܢ، ܣܘܪܝܐ، ܠܒܢܢ، ܓܘܪܓܝܐ، ܓܘܪܓܣܛܢ ܝܥܢܝ ܐܚܢܢ ܒܠܫܢܐ ܕܝܢ، ܪܘܣܝܐ، ܩܘܪܒܐ. ܚܪܬܐ ܐܝ ܐܬܪ̈ܘܬܐ ܪܚܩܐ، ܡܐܟ ܐܡܪܝܟܐ، الولايات المتحدة، ܘܐܘܣܬܪܠܝܐ ܝܠܗ ܥܩܪܐ ܕܕܘܢܝܐ، ܐܫܬܐ ܕܕܘܢܝܐ ܡܨܚ ܬܢܚ ܠܗ ܕܐܪܥܐ. ܦܪܚܩ ܠܢ ܪܒܐ. ܗܠܒܬ ܐܝܡܢ ܕܪܚܩ ܠܢ ܐܚܢܢ ܒܢܝ̈ ܐܬܘܪ، ܚܫ ܠܢ ܐܬܪ̈ܘܬܐ ܐܚܪ̈ܢܐ، ܚܒܛ ܠܢ ܓܘ ܡܠܬ̈ܐ ܐܚܪ̈ܢܐ ܕܐܢܝ ܐܬܪ̈ܘܬܐ، ܐܢܝ ܕܐܝܬ ܗܘܐ ܠܗܘܢ ܠܫܢܐ ܕܓܢܝܗܝ، ܗܘܐ ܠܢ مجبور ܩܕ ܝܠܦܚ ܠܫܢܐ ܕܗܘ ܐܬܪܐ ܩܕ ܡܨܚ ܚܝܚ ܘܠܒܚ ܠܩܕܡܐ ܟܠ ܣܢܝܩܘܝܬ̈ܐ ܕܚܝܘܬܢ. ܘܥܠܬܐ ܕܦܫܡܬܐ ܝܠܗ ܩܕ ܚܙܐ ܠܢ ܢܝܚܐ ܢܝܚܐ ܓܘ ܚܕܟܡܐ ܡܢ ܕܐܢܝ ܐܬܪ̈ܘܬܐ، ܬܘܠܕܬ̈ܐ ܕܩܝܡ ܠܗܘܢ، ܫܘܪܐ ܠܗܘܢ ܡܢܫܘܝܐ ܠܫܢܐ ܕܓܢܝܗܝ ܐܬܘܪܝܐ، ܒܝܠܦܐ ܐܚܟܝ ܠܫܢܐ ܕܗܘ ܐܬܪܐ. ܐܗܐ ܡܢܕܝ ܡܘܕܝ ܝܠܗ؟ ܩܕ ممكن ܒܢܘܢ̈ܐ ܕܬܪܝ ܐܚܘܢܘ̈ܬܐ، ܚܕ ܡܢܗ ܕܝܠܗ ܓܠܝܐ ܝܢ ܚܝܫܐ، ܡܫܘܚܛܐ ܠܚܕ ܐܬܪܐ ܕܓܘܗ ܐܝܬܢ ܩܐ ܛܘܦܣܐ ܠܫܢܐ ܐܢܓܠܣܢܝܐ، ܒܢܘܢ̈ܗ ܒܝܠܦܐ ܝܢܐ English. ܗܘ ܐܚܪܢܐ ܚܫ ܠܗ ܩܐ ܛܘܦܣܐ ܠܓܪܡܢ، ܒܢܘܢ̈ܗ ܒܝܠܦܐ ܠܫܢܐ ܓܪܡܢܝܐ. ܐܢ ܐܢܝ ܠܐ ܝܕܥܝ ܠܫܢܐ ܕܓܢܝܗܝ، ܠܐ ܡܨܝ ܫܩܠܝ ܝܗܒܝ ܡܘܕܠܐ. ܠܐ ܡܨܝ ܫܩܠܝ ܝܗܒܝ ܡܘܕܠܐ. ܐܕܝܐ ممكن ܒܢܘܢ̈ܝ، ܒܢܘܢ̈ܐ ܕܐܚܘܢܝ ܐܢ ܗܘܝ ܓܘ ܦܪܢܣܐ، ܐܢܝ ܦܪܢܣܝ، ܠܫܢܐ ܦܪܢܣܝܐ ܗܡܙܡܝ، ܘܒܢܘܢ̈ܝ ܠܫܢܐ ܣܘܝܕܝܐ ܗܡܙܡܝ، ܐܢܝ ܠܐ ܡܨܝ ܦܪܡܝ ܡܘܕܠܐ. ܗܘܝ ܩܐ ܐܘܕܠܐ ܡܐܟ ܢܘܟܪܝܐ. ܡܘܕܝ ܝܠܗ ܗܘ ܡܢܕܝ ܕܓܡܥ ܠܗܘܢ ܠܐܘܕܠܐ؟ ܝܠܗ ܐܗܐ ܠܫܢܐ، ܠܫܢܐ ܝܡܝܐ. ܘܕܐܗܐ ܪܒܐ ܐܠܨܝܐ ܝܠܗ ܩܬܢ ܒܦܪܝܫܘܬܐ ܐܚܢܢ ܐܬܘܪ̈ܝܐ، ܡܢ ܣܒܒ ܠܝܬ ܠܢ ܚܕ ܐܬܪܐ، ܚܕ ܚܘܟܡܐ ܕܚܡܝ ܠܫܢܐ ܕܗܘܐ ܩܬܢ ܡܕܥܪܐ، مرجع. ܠܝܬ ܠܢ. ܦܐܝܟܐ ܕܦܪܫܐ، ܘܐܝ ܒܚܒܛܐ ܓܘ ܕܗܘ ܐܬܪܐ. ܕܬܪܝ، ܐܗܐ ܠܫܢܢ ܝܠܗ ܐܘܦ ܙܐ ܢܝܫܢܩܐ ܕܐܝܬܘܬܢ ܘܕܗܝܝܘܬܢ ܐܝܟ ܚܕܐ ܐܘܡܬܐ ܦܪܝܫܬܐ ܡܢ ܐܡܘܬ̈ܐ ܐܚܪ̈ܢܐ. ܡܘܕܝ ܝܠܗ ܗܘ ܡܢܕܝ ܐܢܐ ܦܪܫ ܠܝ ܡܢ ܚܕ ܦܪܢܣܝܐ؟ ܠܐ ܝܠܗ ܠܐ ܬܘܕܝܬܝ، ܣܒܒ ܐܘܦ ܗܘ ܟܪܣܛܝܢܐ ܐܘܦ ܐܢܐ ܟܪܣܛܝܢܐ. ܠܐ ܝܠܗ ܕܘܟܬܐ ܕܝܘܢ ܒܚܝܐ ܓܘܗ، ܠܐ ܝܠܗ ܦܨܠܝ، ܣܒܒ ܦܨܠܢ ܪܒܐ ܟܐ ܕܡܐ ܠܚܕܕܐ، ܪܒܐ ܐܢܫ̈ܐ، ܪܒܐ ܡܢ ܪܒܐ ܐܬܪ̈ܘܬܐ. ܐܝܢܐ ܡܘܕܝ ܝܠܗ ܗܘ ܡܢܕܝ ܕܐܢܐ ܫܒܩ ܠܝ ܗܘܢ ܦܪܝܫܐ، ܗܘ ܡܢܕܝ ܕܝܠܗ ܕܝܠܝܐ ܕܝܝ، خصوصي ܕܝܝ، ܝܠܗ ܐܘܐ ܠܫܢܐ. ܒܣ ܠܫܢܐ ܝܠܗ ܗܘ ܕܪܡܙ ܘܡܚܙܐ ܘܡܚܘܐ ܐܘܡܬܢܝܘܬܝ، ܐܘܡܬܝ. ܩܐ ܕܐܢܝ ܬܪܝ ܣܒܒ̈ܐ ܪܒܐ ܐܠܨܝܐ ܝܠܗ، ܪܒܐ مهم ܝܠܗ ܕܚܡܚ ܠܗ ܠܫܢܢ. ܪܒܐ ܐܠܨܝܐ ܘمهم ܝܠܗ ܩܕ ܐܚܢܢ ܕܝܘܚ ܓܘܪ̈ܐ ܒܫܢ̈ܐ ܓܪܒܚ ܩܕ ܩܢܚ ܒܢܘܢ̈ܢ، ܠܐ ܒܚܝܠܐ، ܐܝܢܐ ܒܗܘܢܐ، ܒܗܡܙܡܬܐ، ܒܡܡܠܠܐ، ܒܡܚܙܝܬܐ، ܒܒܝܣ، ܩܢܚ ܠܗ ܩܕ ܚܡܝ ܠܗ ܠܫܢܐ، ܝܠܦܝ ܠܗ ܠܫܢܐ ܐܡܗܝܐ. ܐܦܢ ܕممكن ܐܡܪܝ ܓܘ ܫܪܝܬܐ ܕܚܝܘܬܝܗܝ، ܟܐ ܡܢܬܪܐ ܠܐ ܝܢܐ، ܠܝܬ ܠܗܘܢ ܪܒܐ ܢܣܝܢ̈ܐ، ܩܡܘܕܝ ܠܫܢܐ، ܡܘܕܝ ܦܝܕܐ ܒܫܩܠܢ ܡܢܗ؟ ܐܢܐ ܕܘܢ ܠܫܢܐ ܦܪܢܣܝܐ، ܓܘ ܦܪܢܣܐ ܠܐ ܒܢ ܫܘܝ ܠܗ ܩܕܡܐ، ܒܗܘܢ ܗܕܟܐ ܘܡܢܬܢ ܘܠܐܟܐ ܘܬܡܐ. ܐܝܢܐ ܠܫܢܐ ܕܣܘܪܬ ܡܘ ܠܐ ܡܐܟܠ ܠܝ ܠܚܡܐ. ܠܫܢܐ ܕܝܡܝ ܠܐ ܡܐܟܠ ܠܝ ܠܚܡܐ. ممكن ܗܕܟܐ ܐܡܪܝ. ܐܝܢܐ ܐܚܢܢ ܓܪܓ ܓܪܒܚ ܩܕ ܡܕܥܚ ܩܬܝܗܝ ܕܠܐ ܥܒܪܐ ܥܕܢܐ، ܡܕܥܚ ܩܬܝܗܝ ܐܢܝ ܡܢܕܝܢ̈ܐ ܩܕ ܐܚܢܢ ܠܫܢܢ ܝܠܗ ܗܝܝܘܬܢ، ܠܫܢܢ ܝܠܗ ܗܘ ܕܡܚܙܐ ܠܝ ܩܕ ܐܢܐ ܦܪܝܫܐ ܝܘܢ، ܩܐ ܐܢܐ ܝܘܢ ܐܬܘܪܝܐ، ܣܒܒ ناممكن ܝܠܗ. ܚܙܝ ܟܡܐ ܕܐܢܫ̈ܐ ܚܝܝ ܓܘ ܚܕ ܐܬܪܐ ܒܥܣܪ̈ܝܐ ܕܫܢ̈ܐ ܘܬܘܠܕܬ̈ܐ ܦܪ̈ܝܫܐ، أجيال ܦܪ̈ܝܫܐ، ܐܝܢܐ ܡܢܕܪܫ ܚܕ ܝܘܡܐ ܒܐܬܐ ܟܐ ܒܩܪܚ ܚܕܕܐ، ܒܩܪܚ ܕܐܝܟܐ، ܕܡܪܚ ܐܢܐ ܣܘܝܕܝܐ، ܗܐ، ܠܐ، ܠܐ، أصلي. ܠܐ، ܗܡܫܐ. أصل ܕܝܘܟ ܡܘܕܝ؟ ܐܬܘܪܝܐ. ܗܘ، ܝܕܥܬ ܠܫܢܐ ܕܐܬܘܪܝܐ؟ ܠܐ. ܚܕ عيب ܓܘܪܐ، ܚܕ ܠܘܡܐ ܓܘܪܐ، ܠܘܡܐ ܓܘܪܐ. ܓܚܟ ܒܝܝ، ܕܐܢܬ ܐܬܘܪܝܐ، ܠܫܢܐ ܕܐܬܘܪܝܐ ܠܐ ܝܕܥܬ. ܒܣ ܡܘܕܝ ܐܬܘܪܝܐ ܝܘܬ؟ ܠܐ؟ ܘܐܗܐ ܡܢܕܝ ܗܘܝܬܐ ܝܠܗ. ܗܘܝܬܐ ܝܠܗ ܩܐ ܚܕܟܡܐ ܡܢ ܗܕܟ، ܫܟܝܪܐ ܫܡܐ ܕܐܠܗܐ، ܚܕܟܡܐ ܡܢ ܒܢܘܢ̈ܢ ܬܘܠܕܬ̈ܐ ܚܕ̈ܬܐ ܕܝܢܐ ܗܘܝܐ ܓܘ ܕܐܢܝ ܐܬܪ̈ܘܬܐ، ܒܬܪ ܕܝܢܐ ܪܓܝܫܐ ܠܕܐܗܐ ܡܢܕܝ، ܫܘܪܝܐ ܝܢܐ ܕܘܢܐ ܫܪܘܝܐ ܩܕ ܝܠܦܝ ܠܫܢܐ. ܒܚܙܝܐ ܝܘܚ ܕܐܟܝ ܡܦܠܘܚܐ ܝܢܐ ܟܠ ܡܠܘܐ ܕܝܘܕܥܐ ܕܐܝܬܠܢ ܡܢ internet ܘܡܢ YouTube، ܡܢ ܠܡܕܐ ܐܚܪܬܐ، Facebook، ܚܘܬܡܐ، ܩܐ ܡܠܦܬܐ، ܝܠܦܬܐ ܘܡܠܦܬܐ ܕܠܫܢܐ. ܣܒܒ ܪܓܫ ܠܗܘܢ ܠܕܐܗܐ ܐܠܨܝܘܬܐ ܕܓܪܓ ܝܕܥܬܐ ܕܠܫܢܐ ܕܝܡܐ. ܕܐܗܐ ܐܢܐ ܠܐ ܒܥܝܢ ܙܘܕܐ ܡܪܝܚܢ ܣܒܒ ܪܘܒ ܣܥܬ ܐܝܬ ܠܝ ܐܚܟܝ، ܒܥܝܢ ܐܕܝܘܡ ܡܪܡܢ ܚܕ ܪܘܫܡܐ، شعار. ܘܐܝܬ ܠܝ ܗܝܒܝ، ܘܥܒܕܢ ܡܚܫܘܚܢ، vorslag، ܩܕ ܦܐܫ ܡܘܪܡܐ ܓܘ ܟܠܗ ܐܬܪ̈ܘܬܐ ܕܕܘܢܝܐ ܕܓܘܗ ܐܝܬܠܢ ܒܢܝ̈ ܡܠܬܢ ܐܬܘܪܝܬܐ. ܚܫܒܢ ܒܬ ܗܘܐ ܪܒܐ ܡܪܐ ܦܝܕܐ. ܘܐܗܐ ܪܘܫܡܐ ܝܠܗ: ܐܬܘܪ̈ܝܐ ܕܬܒܝܠ، ܢܛܘܪܘܢ ܠܫܢܘܟܘܢ. ܐܬܘܪ̈ܝܐ ܕܬܒܝܠ، ܢܛܘܪܘܢ ܠܫܢܘܟܘܢ. ܐܢܐ ܬܚܡܘܢܐ ܩܕ ܓܪܓ ܡܪܥܫܚ ܓܢܢ ܘܟܠ ܒܢܝ̈ ܐܘܡܬܢ ܐܝܟܐ ܕܒܚܝܐ ܝܢܐ ܓܘ ܕܘܢܝܐ، ܩܕ ܢܛܪܝ ܠܫܢܝܗܝ. ܣܒܒ ܐܝܟ ܕܐܡܝܪܢ، ܪܒܐ ܐܠܨܝܬܐ ܝܠܗ ܩܐ ܚܝܘܬܢ. ܠܐ ܝܠܗ ܐܚܟܝ ܐܚܢܢ ܐܟܠܬܐ ܕܠܚܡܐ ܘܡܢܬܝܬܐ ܓܘ ܚܝܘܬܐ ܦܓܪܢܝܬܐ ܝܢ ܦܘܠܝܛܝܩܝܬܐ، ܥܠ ܚܘܫܒܘܢܝܐ، على حساب ܕܠܫܢܢ. ܠܐ. ܢܛܪܐ ܠܫܢܢ، ܗܝ ܥܕܢܐ ܟܠ ܐܢ ܡܢܕܝܢ̈ܐ ܕܐܚܪ̈ܢܐ ܕܩܢܚ ܠܗ ܓܘ ܕܐܢܝ ܐܬܪ̈ܘܬܐ ܓܘ ܚܝܘܬܢ، ܒܬ ܗܘܝ ܠܗܘܢ ܚܕ ܛܥܡܐ ܘܚܕ ܛܝܡܐ، ܗܡ ܛܥܡܐ ܗܡ ܛܝܡܐ ܪܒܐ ܒܘܫ ܓܘܪܐ. ܘܒܬ ܗܘܝ ܩܬܢ ܥܠܬܐ ܕܒܘܣܡܐ ܒܘܫ ܪܒܐ ܡܢ ܕܐܚܢܢ ܐܚܟܝ ܡܢܬܚ ܒܠܫܢ̈ܐ ܐܚܪ̈ܢܐ، ܒܝܕ ܠܫܢ̈ܐ ܐܚܪ̈ܢܐ ܓܘ ܚܝܘܬܢ، ܟܕ ܐܚܢܢ ܬܠܩܚ ܘܫܒܩܚ ܠܫܢܢ ܐܡܗܝܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܒܣܝܡܐ ܪܒܐ ܡܢ ܗܪ ܟܘܟܒܢܐ، ܪܒܐ ܐܢܢܩܝܐ ܗܡܙܡ ܠܘܟ ܒܘܬ ܥܣܩܘܬܐ ܐܝܬܠܢ ܓܘ ܠܫܢܐ، ܘܓܘ ܬܒܝܠ ܒܘܫ ܙܘܕܐ ܐܝܬܠܢ ܐܘܡܝܐ. ܗܠܒܬ ܡܘܕܟܪܘܟ ܬܪܬܝ ܐܬܪ̈ܐ، ܐܝ ܪܒܐ ܕܘܣ ܬܪܬܝ ܐܬܪ̈ܐ، ܒܣ ܐܝܢܐ ܓܘ ܐܬܪܐ ܕܝܡܐ، ܐܬܪܢ ܚܒܝܒܐ ܒܝܬ ܢܗܪܝܢ، ܐܕܝܘܡ ܟܠ ܡܠܘܐܐ ܡܩܪܘܝܐ ܝܠܗ ܠܫܢܐ ܕܝܡܐ. ܐܝܬܠܢ ܡܕܪܫܝܬܐ ܘܓܢ ܗܘܝܐ ܫܪܝܬܐ ܕܝܗ ܡܢܗ، 92، ܓܘ ܕܗܘܟ، ܓܘ ܐܪܒܝܠ، ܘܓܘ ܟܪܟܘܟ، ܘܗܕܝܐ ܐܝܬܢ ܓܘ ܒܓܕܕ، ܓܘ ܕܫܬܐ ܕܢܝܢܘܐ. ܩܕ ܐܕܝܘܡ ܝܘܡܐ ܓܘ ܕܫܬܐ ܕܢܝܢܘܐ، ܒܪܛܡܠܐ ܘܒܓܕܝܕܐ ܘܟܪܡܢܝܣ ܟܠܗ ܡܩܪܘܝܐ ܝܠܗ ܒܠܫܢܐ ܕܝܡܐ. ܐܘܐ ܝܠܗ ܚܕ ܡܢܕܝ ܪܒܐ، ܘܡܐܟ ܕܐܡܪܐ ܟܠ ܡܠܘܐܐ، ܠܐ ܒܣ ܠܫܢܐ. ܐܢ ܝܠܗ ܦܝܙܝܟ، ܟܝܡܝ، ܟܠ ܡܢܕܝ ܟܠܗ ܝܠܗ ܒܠܫܢܐ ܕܝܡܐ. ܘܐܘܐ ܝܠܗ ܚܕܘܬܐ ܩܐܠܢ ܩܕ ܐܢܐ ܥܠܝܡ̈ܐ ܕܝܠܗ ܩܝܡܐ، ܘܪܒܐ ܓܢܒ̈ܐ ܒܝܬ ܨܘܒܐ ܓܘ ܒܓܕܕ، ܒܝܬ ܨܘܒܐ ܓܘ ܐܪܒܝܠ، ܐܝܬ ܚܕ قسم ܡܩܪܝ ܒܣ ܠܫܢܐ ܕܝܡܐ ܝܠܗ. ܐܡܪܚ لغة سريانية. ܘܦܠܛܐ ܝܠܗ ܥܠܝܡ̈ܐ ܘܥܠܝܡ̈ܬܐ، ܘܦܝܫܐ ܗܘܐ ܡܚܪܒܝܐ ܝܢ ܡܠܦܢ̈ܐ. ܐܝ ܚܕ، ܦܐ ܐܘܐ ܝܠܗ ܚܕ ܡܢܕܝ ܫܘܗܪܐ ܩܐܠܢ ܩܕ ܓܘ ܐܘܣܬܪܠܝܐ ܐܝܬܢ ܡܕܪܫܝܬܐ، ܘܐܘ ܬܪܝ ܐܚܢܢ ܓܘ ܣܘܝܕ، ܒܣܝܡܐ ܚܘܟܡܐ ܣܘܝܕ ܩܕ ܡܩܪܘܝܐ ܝܠܗ ܠܫܢܐ ܕܝܡܐ، ܝܥܢܝ ܒܝܗܒܐ ܪܒܝܐ ܕܒܚ ܠܗ ܙܘܙ̈ܐ ܘܨܪܦܐ ܝܠܗ ܩܕ ܩܪܚ ܠܫܢܐ ܕܝܡܐ، ܐܠܐ ܡܘܕܟܪܘܟ ܩܕ ܦܫܡܬܐ ܝܠܗ ܩܕ ܐܚܢܢ ܠܐ ܡܫܕܪܚ ܒܢܘܢ̈ܢ. ܝܥܢܝ ܐܕܝܘܡ ܐܝܬܠܢ ܟܡܐ ܪܒܝܐ، ܩܡܘ ܠܐ ܗܘܐ ܬܠܬܐ ܓܗ̈ܐ ܠܢ ܪܒܝܐ ܒܘܫ ܙܘܕܐ. ܣܒܒ ܒܘܫ ܪܒܐ ܕܝܘܚ ܡܠܬ ܕܝܢ ܝܘܚ ܓܘ ܝܘܢܫܘܦܝܢܓ. ܒܘܫ ܪܒܐ ܡܢ ܣܬܘܟܗܘܠܡ ܘܝܘܬܒܘܪܝ. ܙܘܕܐ 5000 ܐܡܪܚ ܠܗ ܒܝܠ ܐܬܘܪ̈ܝܐ ܘܟܘܪܕܝܐ ܘܣܘܪܝܝܐ، ܙܘܕܐ 5000 ܐܝܬܠܢ ܓܘ ܝܘܢܫܘܦܝܢܓ. ܘܒܠܟܐ 7000، ܡܢ ܕܡܪܐ. ܐܝܢܐ ܐܕܝܘܡ ܐܢ ܠܐ ܦܬܚ ܠܗ ܐܦ 10 ܪܒܝܐ. ܝܥܢܝ 1.1 ܓܘ 100 ܕܝܠܗ ܐܢܐ ܡܩܪܘܝܐ ܠܫܢܐ ܕܝܡܐ. ܘܐܕܝܘܡ ܗܪ ܐܚܢܢ ܕܝܚ ܠܗ ܓܢ ܐܬܘܪܝܐ، ܗܘ ܚܕ ܡܫܐ ܕܝܚ ܠܗ، ܕܝܚ ܠܗ ܓܢ ܐܬܘܪܝܐ، ܩܕ ܐܢܐ ܒܢܘܢܝ ܠܐ ܡܩܪܢ ܠܫܢܐ ܕܝܡܐ، ܡܩܪܢ ܠܫܢܐ ܥܪܒܝܐ. ܘܐܢܬ ܒܠܕ ܒܝܗ ܘܪܒܝ ܣܡܝܪ ܘܪܒܝ ܓܘܪܓ ܒܠܕ ܒܝܗ ܡܢܕܝ. ܩܕ ܒܢܘܢ̈ܐ ܡܩܪܘܚ ܠܫܢܐ ܥܪܒܝܐ، ܠܐ ܡܩܪܘܚ ܠܫܢܐ ܕܓܢܢ. ܩܡܘ؟ ܒܠܟܐ ܕܪܚ ܐܬܪܐ. ܥܙܝܙܐ، ܦܠܝܛܐ ܡܢ ܐܬܪܐ، ܐܢܬ ܡܬܝ ܚܝܡܐ ܕܪܚ ܐܬܪܐ. ܠܐ ܕܪܚ ܐܬܪܐ. ܘܩܡ ܐܢܐ ܘܒܓܚ ܘܚܝܪܐ. ܗܝܟ ܚܕ ܡܢܕܝ ܠܐ ܡܬܝ ܓܘ ܒܠܝ ܩܕ ܕܪܚ ܐܬܪܐ. ܣܒܒ ܕܝܠܗ ܓܘ ܐܬܪܐ ܘܠܐ ܓܘ ܦܠܛܐ. ܐܝܢܐ ܓܠܛܐ ܓܘܪܐ ܝܠܗ، ܘܥܣܩܘܬܐ ܓܘܪܬܐ ܝܠܗ ܐܚܢܢ، ܐܒܗ̈ܬܐ ܕܝܢܐ ܙܥܘܪ̈ܐ ܩܕ ܠܐ ܡܫܕܪܚ ܒܢܘܢ̈ܐ ܩܪܝ ܠܫܢܐ ܕܝܡܐ. ܝܥܢܝ ܡܢ ܐܓܐ ܡܢ ܕܐܟ ܣܘܐ ܗܕܝܐ ܦܝܫܐ ܡܢ ܦܘܫܟܘܠܐ، ܐܝܬܢ ܫܘܪܐ ܡܩܪܝ ܠܫܢܐ ܕܝܡܐ، ܘܐܚܢܢ ܠܐ ܡܫܕܪܚ. ܐܟܐ ܝܠܗ ܥܣܩܘܬܐ ܪܒܐ ܓܘܪܬܐ، ܘܒܣܝܡܐ ܚܘܟܡܐ ܣܘܝܕ ܐܘ ܡܢܕܝ ܐܝܬܢ ܓܘ ܟܠܗ ܝܘܪܘܦ ܠܐ ܐܝܬܢ ܓܘ ܣܘܝܕ ܐܝܬ ܗܘܐ، ܐܝܢܐ ܠܐ ܒܝܬܘܢ. ܗܐ ܒܣܝܡܐ. ܒܣܝܡܐ ܪܒܐ ܡܝܩܪܐ ܐܝܣܚܩ. ܐܢܐ ܡܢܘܟ ܝܘܢ ܪܒܐ ܕܘܣܝܬ، ܝܠܗ ܚܕ ܥܠܬܐ ܕܚܕܘܬܐ ܓܘܪܬܐ، ܘܐܘܦ ܙܐ ܝܠܗ ܚܕ ܘܠܝܬܐ، ܘܓܒܘܬܐ ܥܠܢ ܐܚܢܢ ܟܠܢ ܒܢܝ̈ ܐܬܘܪ، ܩܕ ܚܕܚ ܘܓܪܒܚ ܗܝܪܚ ܐܢܝ ܕܝܢܐ ܬܡܐ ܓܘ ܐܬܪܐ ܕܐܒܗ̈ܬܐ ܡܩܪܘܝܐ ܠܫܢܢ. ܥܠܬܐ ܕܚܕܘܬܐ ܓܘܪܬܐ ܝܠܗ ܩܬܢ، ܐܚܟܝ ܠܐ ܝܘܢ ܒܝܕܥܝܐ ܩܡܘ ܠܝܬ ܪܒܐ ܡܩܛܪܢܬܐ ܠܕܐܗܐ ܡܢܕܝ. ܡܚܙܝܬܐ ܕܐܗܐ ܡܢܕܝ ܕܝܠܗ ܗܘܝܐ ܚܕ ܡܢܕܝ ܪܒܐ ܓܘܪܐ ܝܠܗ، ܠܐ ܝܠܗ ܙܥܘܪܐ. ܪܒܐ ܓܘܪܐ ܩܕ ܓܘ ܕܗܘ ܐܬܪܐ ܕ100 ܫܢ̈ܐ ܠܫܢܢ ܝܗܘܐ ܡܢܝܥܐ، ܝܗܘܐ ܡܘܟܠܝܐ ܕܦܐܫ ܡܘܩܪܝܐ ܝܢ ܗܘܡܙܡܐ ܓܘ ܡܫܛܚܐ ܦܘܠܝܛܝܩܝܐ ܐܬܪܝܐ. ܝܥܢܝ ܓܘ ܕܐܢܝ ܡܕܪ̈ܫܝܬܐ ܘܒܝܬ ܨܘܒܐ ܘܫܪܟܐ. ܘܐܕܝܘܡ ܐܝܟ ܕܐܡܪܘܟ ܡܢ ܫܢܬܐ 92 ܫܘܪܐ ܠܢ ܢܝܚܐ ܢܝܚܐ ܥܒܕܐ ܐܗܐ ܫܘܠܐ. ܘܫܟܝܪܐ ܫܡܐ ܕܐܠܗܐ ܐܝܟ ܕܐܡܪܘܟ ܓܘ 12 ܫܢ̈ܐ ܩܕܡܝܐ ܕܡܩܪܝܬܐ ܟܠܗ ܘܐܘܦ ܙܐ ܓܘ ܒܝܬ ܨܘܒܐ ܟܘܢܐ ܫܘܪܝܐ ܡܩܪܘܝܐ. ܘܚܪܬܐ ܐܡܪܘܟ ܪܒܐ ܨܦܝܝ ܩܕ ܠܐ ܐܚܟܝ ܡܩܪܘܝܐ ܝܢܐ ܚܕ ܕܪܫܐ ܕܠܫܢܐ، ܐܝܢܐ ܒܠܫܢܐ ܐܬܘܪܝܐ ܡܩܪܘܝܐ ܝܢܐ ܟܠ ܡܠܘܐܐ ܐܚܪܢܐ. ܐܝܟ ܕܐܡܪܘܟ ܠܐ، ܦܝܙܝܟ، ܟܝܡܝܐ، ܚܘܬܡܐ ܟܠ ܐܢܝ ܡܠܘܐܐ ܦܪܝܫܐ. ܐܗܐ ܝܠܗ ܚܕ ܡܢܕܝ ܓܘܪܐ، ܓܘܪܐ، ܪܒܐ ܓܘܪܐ ܝܠܗ. ܗܠܒܬ ܗܠ ܒܥܝܐ ܠܗ ܡܛܘܪܢܘܬܐ ܐܗܐ ܫܘܠܐ، ܐܝܢܐ ܗܘ ܡܢܕܝ ܕܝܢܐ ܥܒܕܐ ܚܕ ܡܢܕܝ ܪܒܐ ܓܘܪܐ ܝܠܗ، ܓܪܓ ܟܠܢ ܫܩܠܚ ܫܘܗܪܐ ܒܝܗ، ܐܝܟ ܕܐܡܪܘܟ ܓܪܓ ܠܐ ܐܚܟܝ ܫܩܠܚ ܫܘܗܪܐ، ܐܝܢܐ ܐܗܐ ܡܢܕܝ ܦܪܣܚ ܠܗ، ܡܕܥܚ ܠܗ ܩܐ ܟܠ ܐܬܘܪ̈ܝܐ ܒܚܝܐ ܝܢܐ ܓܘ ܟܠ ܕܘܟܢ̈ܐ ܕܕܘܢܝܐ، ܩܕ ܗܕܟܐ ܡܢܕܝ ܐܝܬܢ. ܘܩܕ ܗܘܐ ܩܬܢ ܙܐ ܚܕ ܚܕ ܒܣܢܐ، ܣܢܕܢܐ، ܝܗܒܢܐ ܕܠܒܐ ܩܕ ܡܨܚ ܐܘܦ ܐܚܢܢ ܦܪܣܚ ܐܝ ܫܡܐ ܡܛܪܚ ܠܗ. ܐܝ ܕܘܙ ܝܠܗ، ܡܢܘܟ ܪܒܐ ܕܘܙ ܝܠܗ. بالنسبة ܕܝܢ ܕܝܘܚ ܒܚܝܐ ܓܘ ܕܐܢܝ ܐܬܪ̈ܘܬܐ ܕܪܒܐ ܡܢܢ ܠܐ ܝܢܐ ܫܕܘܪܐ ܒܢܘܢܝ̈ܗܝ ܠܕܐܢܝ ܕܪ̈ܣܐ ܒܦܪܝܫܘܬܐ ܠܐܟܐ ܓܘ ܐܬܪܐ ܕܣܘܝܕ ܕܝܢܐ ܡܩܪܘܝܐ ܓܘ ܡܕܪܣܐ، ܓܘ ܡܕܪܫܝܬܐ ܡܩܪܘܝܐ ܠܫܢܐ ܕܝܢ ܚܕ ܕܪܣܐ ܒܫܒܬܐ ܚܕ ܓܗܐ، ܠܐ ܝܢܐ ܫܕܘܪܐ، ܝܢܐ ܫܕܘܪܐ ܠܕܪܫܐ ܕܥܪܒܝܐ. ܘܐܡܪܐ ܝܢܐ ممكن ܕܥܪܚ. ܐܝܢܐ ܒܘܩܪܐ، ܐܝܢܐ ܗܡܙܡܬܝ ܩܐ ܕܐܢܝ ܕܝܢܐ ܒܐܡܪܐ ܒܠܟܐ ܕܥܪܚ ܠܐܬܪܐ، ܩܡܘ ܕܥܪܚ ܠܐܬܪܐ ܠܫܢܐ ܐܬܘܪܝܐ ܠܐ ܒܥܝܬ ܠܗ؟ ܩܡܘ ܐܚܟܝ ܠܫܢܐ ܥܪܒܝܐ ܐܝܬܢ ܓܘ ܕܗܘ ܐܬܪܐ؟ ܕܘ ܚܙܝܐ ܒܝܘܡܐ ܐܢ ܡܣܟܢ̈ܐ ܕܝܢ ܐܬܘܪ̈ܝܐ ܬܡܐ ܟܡܐ ܟܠܘܫܐ ܝܢܐ، ܚܦܘܛܐ ܝܢܐ ܩܕ ܠܫܢܐ ܕܝܢ ܡܩܪܝ. ܐܬ ܐܕܝܐ ܒܥܝܬ ܡܢ ܪܫܐ ܐܙܠܬ ܠܫܢܐ ܥܪܒܝܐ ܡܩܪܬ ܬܡܐ ܩܐ ܒܢܘܢܘܟ؟ ܕܘܙ ܝܠܗ. ܗܠܒܬ ܐܗܐ ܝܠܗ ܡܢ ܢܙܢܘܬܐ ܩܕܡܝܬܐ، ܡܢ ܬܪܝ ܠܐ ܐܟܠܬ ܕܚܕ، ܡܢ ܕܬܠܬܐ ܠܐ ܬܚܡܢܬܐ ܕܘܙ ܠܘܓܝܩܝܬܐ، ܠܘܓܝܩܝ، logic ܪܒܐ مهم ܝܠܗ. ܐܢܝ ܐܢܫ̈ܐ ܒܝܘܢܐ ܠܝܬ ܠܗܘܢ ܠܘܓܝܩܝ. ܝܥܢܝ ܡܘ، ܠܐ ܝܢܐ ܡܨܝܐ ܝܗܒܝ ܚܕ ܚܘܟܡܐ ܝܢ ܕܝܢܬܐ ܕܘܙ ܩܐ ܡܢܕܝܢ̈ܐ، ܝܢ ܛܝܡܢܝ ܠܗ ܡܢܕܝܢ̈ܐ ܕܘܙ. ܝܥܢܝ ܠܐ ܝܢܐ ܒܚܫܒܐ ܩܕ ܪܒܐ ܒܘܫ ܐܠܨܝܬܐ ܝܠܗ ܩܕ ܒܢܘܢܝܗܝ ܝܠܦܝ ܠܫܢܐ ܕܐܬܘܪܝܐ ܠܐܟܐ ܡܢ ܠܫܢ̈ܐ ܐܚܪ̈ܢܐ. ܐܢ ܕܥܪܢ ܕܗܘ ܐܬܪܐ، ܠܫܢܐ ܥܪܒܝܐ ܝܠܗ ܠܫܢܐ ܟܠܗ ܪܘܫܡܝܐ. ܡܨܝ ܝܠܦܝ ܠܗ ܟܠ ܥܕܢܐ ܕܒܥܝ. ܐܝܢܐ ܐܗܐ ܠܫܢܐ مهم ܝܠܗ، ܡܢܝ ܡܠܦ ܠܗ؟ ܟܕ ܐܚܢܢ ܟܠܢ ܒܐܡܪܐ ܝܘܚ ܒܝܕܥܝܐ ܠܝܬ ܠܢ ܕܘܠܬܐ، ܠܝܬ ܠܢ ܚܘܟܡܐ. ܦܐ ܓܪܓ ܐܚܢܢ ܒܘܫ ܙܘܕܐ ܡܠܦܚ ܠܗ ܐܗܐ ܠܫܢܐ ܡܛܪܚ ܠܗ. ܐܢ ܠܐ، ܠܐ ܕܐܡܪܝ ܠܐ ܡܨܚ ܐܚܪܢܐ ܦܪܡܚ ܥܘܕܐ. ܝܥܢܝ ܚܕ ܐܬܘܪܝܐ ܕܝܠܗ ܓܘ ܪܘܣܝܐ ܘܕܝܠܗ ܠܐܟܐ ܝܢ ܕܝܠܗ ܓܘ ܦܪܢܣܐ ܐܡܪܝ ܠܐ ܡܨܝ ܦܪܡܝ ܥܘܕܠܐ. ܠܐ ܡܨܝ ܫܩܠܝ ܝܗܒܝ ܡܥܘܕܠܐ. ܐܢ ܗܘܝ ܒܢܘܢ̈ܐ ܕܐܡܪܝ ܕܚܕ ܣܒܐ، ܒܢܘܢ̈ܐ ܕܡܡܘܢܘ̈ܬܐ ܘܚܠܬܘ̈ܬܐ. ܘܐܗܐ ܚܕ ܡܢܕܝ ܪܒܐ مهم ܝܠܗ. ܣܒܒ ܠܫܢܐ ܗܪ ܝܠܗ ܩܕܡܝܬܐ ܝܠܗ ܗܘ ܡܠܘܐܐ ܕܒܝܗ ܒܢܝ̈ܢܫܐ ܕܝܢܐ ܕܚܕ ܫܪܫܐ ܫܩܠܝ ܝܗܒܝ ܡܥܘܕܠܐ، ܠܐ ܡܡܛܝ ܬܚܡܢܝܬ̈ܐ، ܪܓܫܝܬ̈ܐ ܩܐ ܥܘܕܠܐ. ܘܕܬܪܝ ܙܐ ܐܡܪܝ ܝܠܗ ܢܝܫܢܩܐ ܕܗܝܝܘܬܐ ܕܚܕ ܐܘܡܬܐ، ܕܚܕ ܟܘܢܫܐ، مجموعة ܡܢ ܒܢܝ̈ܢܫܐ ܕܝܢܐ ܒܚܝܐ ܠܦܬܐ ܕܐܪܥܐ. ܦܩܕ ܡܝܩܪܢ. ܪܒܝ، ܐܢܐ ܐܝܬ ܠܝ ܒܣ ܚܕ ܡܢܕܝ. ܐܚܢܝ ܩܪܚ ܠܗ ܓܢܢ ܐܘܡܬܐ ܐܫܘܪܝܬܐ. ܘܐܝܓܗ ܕܬܟܪܚ ܠܗ ܐܘܐ ܠܫܢܐ، ܐܡܪܚ ܠܗ ܠܫܢܐ ܣܘܪܝܝܐ. ܐܢܐ ܠܐ ܝܘܢ ܒܝܕܥܝܐ ܐܝܐ ܩܡܘܕܝ ܝܠܗ ܐܟܐ ܦܪܫܘܢܝܐ ܗܘܝܐ. ܐܢܐ ܝܘܢ ܐܘܡܬܝ ܝܠܗ ܐܫܘܪܝܬܐ ܘܠܫܢܝ ܝܠܗ ܐܫܘܪܝܐ. ܩܡܘܕܝ ܦܝܫ ܣܘܪܝܝܐ ܠܐܟܐ؟ ܒܥܝ ܦܪܡܢ ܗܘܐ ܠܗ ܐܝܐ ܘܪܒܐ ܣܩܕܢ ܡܢ ܕܐܝܐ. ܒܥܝܢ ܗܘܐ ܐܫܘܪܝܐ ܠܫܢܝ، ܩܪܢ ܘܟܬܒܢ ܐܫܘܪܝܐ. ܘܒܣܝܡܐ ܪܒܐ. ܕܘܙ ܝܘܬ ܪܒܐ، ܗܠܒܬ ܐܚܢܢ ܐܕܝܐ ܡܚܝܠܘܟ ܡܝܐ ܡܚܝܐ ܕܨܦܘܚ ܠܚܕ ܢܪܒܐ ܪܒܐ حساس، ܠܚܕ عصب حساس، ܐܚܢܢ ܕܘܙܘܬܐ ܕܐܢܝ ܟܡܐ ܫܢ̈ܐ ܐܢܐ ܦܪܨܘܦܐܝܬ، ܝܥܢܝ ܗܐ ܡܢ ܨܠܘܬܐ ܐܗܐ ܡܢܕܝ ܪܒܐ، ܡܘ ܐܡܪܚ، ܓܘܢܓܪ ܠܗ ܒܝܝ، ܣܒܒ ܕܘܙܘܬܐ. ܩܡܘ ܐܚܢܢ ܐܬܘܪ̈ܝܐ، ܝܢ ܐܫܘܪ̈ܝܐ، ܐܚܢܢ ܐܡܪܚ ܠܫܢܐ ܐܬܘܪܝܐ. ܐܫܘܪ ܡܠܟܐ ܝܠܗ ܐܬܪܐ ܐܫܘܪܝܐ، ܝܢ ܐܬܘܪ، ܝܡܢ، ܐܬܘܪ ܝܠܗ ܐܝܟ ܐܪܥܐ، ܐܪܥܐ ܕܐܬܘܪ، ܐܬܘܪ ܝܥܢܝ ܐܡܪܚ ܠܗ. ܠܫܢܐ ܕܝܢ، ܣܒܒ ܥܒܕܚ ܠܗ feminine، ܝܥܢܝ ܐܘܢܬܢܝܐ. ܣܒܒ ܐܪܥܐ ܓܘ ܠܫܢܐ ܕܝܢ، ܡܢ ܠܫܢܐ ܥܬܝܩܐ ܕܐܬܪܐ ܕܒܝܬ ܢܗܪܝܢ، ܐܪܥܐ ܕܘܟܐ ܝܠܗ ܢܩܒܬܢܝܬܐ. ܝܥܢܝ ܫܡܐ ܕܐܪܥܐ، ܫܡܐ ܕܕܘܟܐ ܝܠܗ feminine، ܠܐ ܝܠܗ masculine، ܝܥܢܝ ܐܘܢܬܢܝܐ ܠܐ ܕܟܪܢܝܐ. ܡܢ ܗܕܟ ܐܫܘܪ ܘܐܬܘܪ. ܐܬܘܪ ܝܠܗ ܐܬܪܐ، ܐܫܘܪ ܝܠܗ ܡܠܟܐ ܕܗܘ ܐܬܪܐ. ܐܘܟܝ. ܪܒܐ ܕܘܙ ܝܠܗ ܐܗܐ ܡܢܕܝ. ܥܠܬܐ ܕܦܫܡܬܐ ܝܠܗ ܩܕ ܓܘ ܡܬܚܐ ܕܐܢܝ 2000 ܘܙܘܕܐ ܫܢ̈ܐ، ܡܢ ܣܒܒ ܡܫܘܠܛܢ ܠܗܘܢ، ܣܘܝܛܪ ܠܗܘܢ ܠܐܬܪܐ ܕܐܬܘܪ، ܡܠܬ̈ܐ ܐܚܪ̈ܢܐ ܡܐܟ ܦܪ̈ܣܝܐ ܘܚܪܬܐ ܥܪܒܝܐ ܚܪܬܐ ܬܘܪܟܝܐ، ܐܢܝ ܡܘܒܕ ܠܗܘܢ، ܐܢܝ ܟܠ ܚܕ ܟܐ ܩܪܝ ܠܗ ܩܐ ܐܬܘܪ̈ܝܐ، ܒܠܫܢܐ ܕܝܗܝ، ܒܪܬܡܐ ܕܝܗܝ. ܩܐ ܛܘܦܣܐ، ܚܕܟܡܐ ܐܡܪܘܢ ܐܣܘܪܝ. ܗܐ؟ ܐܣܘܪܝ. ܐܘܦ ܐܪܘܢܝܐ، ܐܣܘܪܝܐ. ܗܪ ܗܕܟ ܙܐ ܝܘܢܝܐ، ܩܕܡܝܐ ܕܐܝܬ ܗܘܐ ܠܢ ܩܪܬܐ ܒܝܗ، احتكاك ܒܝܗ، ܠܐ؟ ܐܚܢܢ ܝܘܢܝܐ ܝܗܘܐ، ܣܒܒ ܗܝܓܗ ܡܠܟܘܬܐ ܝܘܢܝܐ ܝܗܘܐ، ܘܡܠܟܘܬܐ ܕܝܗܘܐ ܐܝܬ ܗܘܐ ܠܗ ܩܪܬܐ، ܐܝܬ ܗܘܐ ܠܗ ܬܚܘܡܐ، حدود ܡܢ ܐܬܘܪ، ܠܐ؟ ܝܘܢܝ̈ܐ ܟܕ ܠܝܬ ܗܘܐ ܠܗܘܢ، ܫܡܥ ܠܗܘܢ ܝܘܡ ܙܐ ܠܝܬ ܠܗܘܢ ܚܒܪܐ ܕܫܝܢ، ܐܬܘܬܐ ܕܫܝܢ. ܐܝܢܐ ܣܝܢ، ܣܝܢ ܝܠܗ ܡܢ ܓܒܗ. ܦܒܘܬ ܕܐܗܐ ܩܐ ܐܫܘܪ ܟܐ ܩܪܝ ܗܘܘ ܐܣܘܪ، ܩܐ ܐܬܘܪ ܐܬܪܐ ܐܣܝܪܝܐ. ܠܫܢܐ ܕܝܗ ܓܘ ܕܝܗ ܐܘܪܘܦܐ ܡܩܦܬܢܝܬܐ، ܐܣܝܪܝܐ. ܘܩܐ ܐܬܘܪ̈ܝܐ، ܝܥܢܝ ܐܢܫ̈ܐ ܕܗܘ ܐܬܪܐ، ܐܣܝܪܘܣ. ܠܫܢܐ ܕܝܗ. ܐܗܐ ܡܢܕܝ ܐܝܡܢ ܕܐܗܘܠ ܫܚܠܘܦܐ ܝܠܗ ܘܥܕܢܐ ܒܐܙܠܐ ܝܢܐ، ܝܘܢܝ̈ܐ ܐܘܦ ܐܢ ܕܝܢ ܒܝܢܐ ܟܪܣܛܝܢ̈ܐ ܬܪܘܝ، ܩܡ ܬܪܝ ܟܠ ܚܕ ܗܘܐ ܠܗ ܬܘܕܝܬܐ ܕܝܗ ܦܪܝܫܬܐ. ܒܝܢܐ ܟܪܣܛܝܢ̈ܐ ܬܪܘܝ، ܦܠܐܟܐ ܗܘܝܐ ܝܠܗ ܚܕ ܡܢܕܝ ܡܫܘܬܦܐ، commun ܒܝܠܗ، ܠܐ؟ ܝܠܗ ܬܘܕܝܬܐ. ܘܟܕ ܝܘܢܝ̈ܐ ܗܘ ܝܘܡܐ ܕܬܘܕܝܬܐ ܟܪܣܛܝܢܬܐ ܦܪܣ ܠܗ ܓܘ ܕܐܢ ܐܬܪ̈ܘܬܐ ܕܝܢ ܘܕܝܗܝ، ܐܢܝ ܐܝܬ ܗܘܐ ܠܗܘܢ ܚܘܟܡܐ. ܟܕ ܐܢܝ ܐܝܟ ܚܘܟܡܐ ܕܘܠܬܐ ܣܗܡܐ ܓܘܪܐ ܕܝܗܝ ܗܘܐ ܠܗܘܢ ܟܪܣܛܝܢ̈ܐ، ܘܫܘܪܐ ܠܗܘܢ ܐܢܝ ܗܝܓܗ ܚܡܘܝܐ ܟܪܣܛܝܢܘܬܐ، ܘܐܬܐ ܠܗܘܢ ܚܕܟܡܐ ܡܢܝܗܝ ܟܣܠܢ ܩܕ ܡܝܬܝ ܟܪܣܛܝܢܘܬܐ ܠܦܘܬ ܬܚܡܢܬܝܗܝ، ܡܘܝܐ ܠܗܘܢ ܡܢܗ ܫܡܢ ܒܠܫܢܝܗܝ. ܘܪܒܐ ܡܢ ܕܝܢ، ܐܗܐ ܡܣܠܐ ܕܬܘܕܝܬܐ ܛܘܘܠ ܠܗ ܚܕ ܓܪܐ ܩܕ ܫܒܩܝ ܝܗܒܚ ܛܝܡܐ ܩܐ ܪܬܡܐ ܕܝܗܝ، ܩܐ ܫܡܐ ܕܐܢܝ ܒܩܪܝܐ ܝܢܐ ܒܝܗ، ܡܢ ܡܐ ܕܐܚܢܢ ܩܪܚ ܗܘܐ ܒܝܗ. ܚܪܬܐ ܩܡ ܠܗܘܢ ܚܕܟܡܐ ܐܢܫ̈ܐ ܙܒܘܢ̈ܐ ܘܬܓܪ̈ܐ، ܬܓܪ̈ܐ ܕܬܘܕܝܬܐ، ܬܓܪܘܬܐ ܒܬܘܕܝܬܐ ܒܕܝܢ، ܐܡܝܪܗܘܢ ܠܐ، ܠܐ، ܐܚܢܢ ܠܐ ܬܢܚ ܝܢܐ ܐܬܘܪ ܐܫܘܪܝܐ، ܣܒܒ ܐܢܝ ܚܢܦܝ ܗܘܘ، ܐܝܢܐ ܐܡܪܚ ܠܗ ܓܢܢ ܣܘܪܝܝܐ، ܣܒܒ ܐܢܝ ܕܝܢܐ ܒܩܪܝܐ ܒܝܗ ܝܢܐ ܡܫܝܚܝ̈ܐ. ܐܝܢܐ ܡܚܕܝܢ ܬܘܕܝܬܐ. ܝܥܢܝ ܪܒܐ ܡܢܕܝܢ̈ܐ ܠܐ ܕܘܙ ܚܒܝܛ ܠܗܘܢ، ܡܘܥܒܕ ܠܗܘܢ ܩܕ ܚܕ ܣܗܡܐ، ܚܕ ܣܗܡܐ، ܠܐ ܡܢ ܟܠܗ، ܚܕ ܣܗܡܐ ܡܢ ܒܢܝ̈ ܐܘܡܬܢ ܫܘܪܐ ܠܗܘܢ ܒܩܪܝܐ ܓܢܝܗܝ ܒܫܡܐ ܕܝܘܢܝܐ، ܠܐ ܒܠܫܢܐ ܕܝܘܢܝܐ، ܠܐ ܒܠܫܢܐ ܕܝܢ، ܓܢܢ ܐܨܠܝܐ. ܥܒܪܗ ܐܝܐ ܣܘܪܝܢ. ܚܪܬܐ ܡܘ ܣܘܪܝܝܐ، ܐܣܝܪܘܣ، ܐܣܝܪܝܐ، ܐܣܘܪ. ܐܣܘܪ، ܐܣܝܪܝܐ، ܐܣܝܪܘܣ. ܒܬܪ ܗܕܟ ܐܝܡܢ ܒܐܬܝܐ ܝܢܐ ܗܝܓܗ ܥܪ̈ܒܝܐ. ܬܡܐ ܝܠܗ ܐܝ كارثة ܓܘܪܬܐ، catastrophe ܓܘܪܐ، ܐܝܡܢ ܕܝܢܐ ܒܐܬܝܐ ܗܝܓܗ ܥܪ̈ܒܝܐ. ܒܐܬܝܐ ܝܢܐ ܐܢܐ ܥܪ̈ܒܝܐ ܚܕܟܡܐ ܐܢܫ̈ܐ ܒܕܘܝ̈ܐ، ܕܠܝܬ ܗܘܐ ܠܗܘܢ ܗܝܟ ܚܕ ܡܕܝܢܝܘܬܐ، حضارة، ܘܒܐܬܝܐ ܝܢܐ ܐܘܦ ܐܢܝ ܒܫܡܐ ܕܚܕ ܕܝܢܐ ܕܓܢܝܗܝ ܕܝܢܐ ܗܘܝܐ، ܘܡܨܝܐ ܝܢܐ ܫܩܠܝ ܠܗ ܐܢ ܐܬܪ̈ܘܬܐ، ܟܠܗ ܫܩܠܝ ܠܗ، ܐܢ ܡܢ ܦܪ̈ܣܝܐ ܐܢ ܡܢ ܝܘܢܝ̈ܐ. ܘܐܢ ܐܢܫ̈ܐ ܕܝܗܘܘ ܒܚܝܐ ܬܡܐ ܣܗܡܐ ܓܘܪܐ ܕܝܗܝ ܝܘܚ ܗܘܐ ܐܚܢܢ ܐܬܘܪ̈ܝܐ ܒܒܘ̈ܬܢ، ܗܝܓܗ ܐܢܝ ܒܐܬܝܐ ܝܢܐ ܘܒܚܙܝܐ ܝܢܐ ܩܕ ܐܢܝ ܐܢܫ̈ܐ ܒܩܪܝܐ ܝܢܐ ܓܢܝܗܝ ܣܘܪܝܝܐ، ܫܚܠܘܦܐ ܝܢܐ، ܠܐ ܝܢܐ ܬܪܓܘܡܐ. ܐܝܬܢ ܬܦܘܬ ܒܝܠ ܫܚܠܦܬܐ ܕܫܡܐ ܒܠܫܢܐ ܕܝܝ، ܒܪܬܡܐ ܕܝܝ، ܘܐܝܬܢ ܬܦܘܬ ܒܝܠ ܬܪܓܡܢ ܡܥܢܝܐ ܣܘܟܠܐ ܕܗܘ ܫܡܐ ܒܚܒܪܐ ܕܝܝ، ܒܚܒܪܐ ܕܠܫܢܝ. ܝܥܢܝ، ܕܥܒܕܘܢ تعريب ܝܐܡܪܚ ܠܗ، Arabization. ܒܫܩܠܢ ܣܘܪܝܝܐ ܥܒܕܘܢ ܣܘܪܝܢ. ܦܠܐܟܐ ܒܘܫ ܒܬܠܩܐ ܝܠܗ، ܒܘܫ ܒܚܒܛܐ ܝܠܗ ܡܣܠܐ. ܒܘܬ ܗܕܟ ܐܕܝܘܡ ܒܚܙܝܐ ܝܘܚ ܚܕܟܡܐ ܠܐ ܣܘܪܝܢܝܐ، ܐܘܦ ܣܘܪܝܝܐ ܠܐ ܝܢܐ، ܣܘܪܝܢܝܐ. ܘܚܪܬܐ، ܐܝܡܢ ܕܝܢܐ ܗܘܝܐ ܗܝܓܗ ܦܘܠܓ̈ܐ ܥܕܬܢܝ̈ܐ، ܠܐ؟ ܓܘ ܬܘܕܝܬܐ ܡܫܝܚܝܬܐ، ܬܘܕܝܬܐ ܡܫܝܚܝܬܐ ܚܝܐ، ܗܝܡܢܘܬܐ ܡܫܝܚܝܬܐ ܚܝܐ. ܐܚܟܝ ܗܘܐ ܠܗܘܢ ܥܕܬ̈ܐ، طوائف، جماعات. ܣܒܒ ܥܕܬܐ، ܚܒܪܐ ܕܥܕܬܐ، ܥܕܬܐ، ܠܫܢܐ ܥܬܝܩܐ، ܠܫܢܐ ܝܘܢܝܐ، ܡܥܢܝܐ جماعة. ܒܐܡܪܐ ܝܠܗ ܡܙܡܘܪܐ: ܒܬ ܡܫܒܚܢܘܟ ܓܘ ܥܕܬܐ ܪܒܬܐ، ܓܘ جماعة ܓܘܪܬܐ ܝܐ ܡܪܝܐ ܐܠܗܐ. ܝܥܢܝ جماعة. ܐܝܐ ܐܝܓܗ ܘܚܪܬܐ ܦܝܫܐ ܝܠܗ ܐܗܐ جماعة ܥܕܬܢܝܬܐ، ܬܘܕܝܬܢܝܬܐ، ܥܕܢܐ ܕܝܢܐ ܒܐܬܝܐ عثمانيين ܬܘܪܟܝܐ، ܝܗܒܢܐ ܚܕ ܐܘܦܩܐ ܦܘܠܝܛܝܩܝܐ، ܝܥܢܝ أفق وبعد، dimension، ܕܡܢܟܘܢ ܦܘܠܝܛܝܩܝܐ ܙܐ، ܦܥܒܕܘܢ ܐܝ جماعة ܡܢ ܥܕܬܐ، ܚܕ ܡܢܕܝ ܪܘܚܢܝܐ ܝܠܗ، ܠܚܕ منظومة، ܚܕ ܗܘܪܦܐ، ܚܕ جماعة ܦܘܠܝܛܝܩܝܬܐ، ܐܝܬܠܗ ܪܫܢܘܬܐ. ܦܡܩܪܢܐ طائفة، ܦܝܫܐ طائفة. ܦܒܘܬ ܕܐܗܐ ܕܘܙܘܬܐ ܐܢܝ ܫܡܢ̈ܐ ܗܘܝܐ ܝܢܐ ܘܐܚܢܢ ܐܕܝܘܡ ܝܘܚ ܒܠܝܐ ܚܕ ܒܠܐ ܓܘܪܬܐ ܒܕܐܢܝ ܫܡܢ̈ܐ. ܝܥܢܝ ܕܘܙܘܬܐ ܚܕ ܒܠܐ ܓܘܪܬܐ ܝܠܗ. ܘܚܪܬܐ ܕܫܡܢܢ، ܣܢܝܢܢ، ܛܘܠܐ ܝܢܐ ܠܕܐܗܐ ܘܬܪ ܕܐܟ ܕܐܡܪܚ. ܪܒܐ، ܪܒܐ. ܗܪ ܐܢ ܕܝܘܚ ܒܚܝܐ ܡܢܝܗܝ ܩܘܪܒܐ، ܐܢ ܗܘܝ ܩܘܪܕܝܐ، ܐܢ ܗܘܝ ܥܪܒܝܐ، ܐܢ ܗܘܝ ܬܘܪܟܝܐ، ܐܢ ܗܘܝ ܐܢܓܠܣܢܝܐ، ܐܢ ܗܘܝ ܦܪܢܣܝܐ، ܐܢ ܗܘܝ ܟܠ ܕܝܢܐ ܦܪ̈ܣܝܐ، ܛܘܠܐ ܝܢܐ ܠܕܐܗܐ ܘܬܪ، ܩܕ ܐܚܢܢ ܫܒܩܝ ܗܘܚ ܗܕܟܐ، ܐܢܝ ܫܡܢ̈ܐ ܫܒܩܝ ܠܢ، ܠܐ ܡܨܚ ܚܝܕܚ، ܣܒܒ ܝܕܥܝ ܓܘ ܚܘܝܕܢ ܐܝܬܢ ܚܝܠܐ. ܬܗܘܝ ܠܢ ܕܘܟ، ܬܗܘܝ ܠܢ ܫܘܦܐ ܕܐܩܠܐ ܚܝܠܢܬܐ، ܐܝܢܐ ܟܡܐ ܕܠܐ ܫܒܩܝ ܚܝܕܚ ܐܚܢܢ، ܦܝܫܚ ܙܒܘܢ̈ܐ، ܠܐ ܗܘܝ ܠܢ ܚܕ ܫܘܦܐ ܕܐܩܠܐ ܚܝܠܢܬܐ ܓܘ ܕܐܢܝ ܐܬܪ̈ܘܬܐ. ܠܛܦܫܡܬܐ ܝܠܗ ܕܘܙܘܬܐ ܪܒܐ. ܘܪܒܐ ܝܘܚ ܗܪ ܒܣܝܡܐ ܩܐ ܕܐܘ ܩܐ، ܐܚܢܢ ܪܒܐ ܝܘܚ ܗܡܙܘܡܐ ܒܣ ܟܬܝܒܐ ܘܦܠܝܫܐ ܒܕܐܗܐ ܫܘܠܐ. ܐܢܐ ܓܢܝ ܗܡܫܐ ܐܡܝܪܢ، ܐܢܐ ܝܘܢ ܐܬܘܪܝܐ. ܐܝܬ ܐܢܬ، ܩܕ ܠܐ ܗܘܚ ܡܫܐܠ، ܐܢܬ ܫܕܪܐ ܟܠܕܝܐ، ܣܘܪܝܝܐ، ܟܝܦܘܟ. ܐܝܢܐ ܗܘܝ ܩܕ ܐܢܐ ܝܘܢ ܐܬܘܪܝܐ. ܓܘ ܘܬܝܟܢ ܓܢܗ ܫܢܬܐ ܕ70 ܝܗܘܐ ܕܝܢܐ ܒܩܪܝܐ ܬܡܐ، ܗܝܓܗ ܣܢܝܩ ܠܝ ܠܚܕ ܫܛܪܐ، وثيقة، ܕܩܪܝܬܐ ܣܒܒ ܩܕ ܡܢ ܩܐ سفارة العراقية ܓܘ ܪܘܡܐ، ܝܗܘܐ ܠܝ دفتر خدمة، ܣܒܒ ܐܝܓܗ ܕܦܠܛܝ ܐܢܐ ܡܢ ܥܝܪܩ، ܠܐ ܝܢܐ ܟܡܠܐ 18 ܫܢ̈ܐ، ܦܐܡܪܘܢ ܠܐ ܡܨܝ ܗܘܝ ܠܝ ܐܢܐ دفتر خدمة، ܦܐܡܪܘܢ ܐܝܡܢ ܕܟܡܠ 18 ܫܢ̈ܐ، ܓܪܓ ܠܒܠܬ ܚܕ ܡܢ ܕܐܢܝ ܟܬܒ̈ܐ ܒܩܪܝܐ ܡܢ ܕܗܝ جامعة ܘܡܢ ܕܗܝ حكمة ܬܡܐ، ܩܐ سفارة العراق، ܘܐܢܝ ܫܘܕܪܝ ܠܐܟܐ ܠܚܘܬܡܐ ܩܕ ܘܠܐ ܦܝܫ متخلف ܠܚܘܬܡܐ. ܦܐܢܐ ܥܒܝܕ ܠܝ ܐܗܐ ܫܘܠܐ، ܫܩܠ ܠܝ وثيقة ܝܢ ܫܛܪܐ ܝܢ ܦܬܩܐ ܡܢ جامعة ܒܩܪܝܐ ܝܘܢ ܓܘܗ، ܘܠܒܠܐ ܠܝ ܘܙܝܪܘܬܐ ܕܬܪܒܝܬܐ ܕܘܬܝܟܢ، ܚܪܬܐ ܡܛܥܡܐ ܕܐܝܛܠܝܐ، ܚܪܬܐ ܠܒܠܐ ܠܝ ܩܐ سفارة. ܟܫܪܝ ܗܘܐ، صدقي ܗܘܐ ܠܟܠ. ܠܒܠܐ ܠܝ ܩܐ سفارة. ܐܝܡܢ ܕܝܢ ܗܘܐ ܓܘ ܘܬܝܟܢ ܚܫ ܠܝ ܩܕ ܫܩܠܢ، ܩܕ ܫܪܪܝ ܠܗ ܡܢ وزارة الخارجية ܕܘܬܝܟܢ ܩܕ ܐܙܠܢ ܐܝܛܠܝܐ. ولو ܘܬܝܟܢ ܝܠܗ ܚܕ محلة، ܚܕ ܦܢܝܬܐ ܓܘ ܪܘܡܐ، ܝܠܗ ܕܘܠܬܐ ܕܓܢܗ. ܪܫܡܐܝܬ ܐܝܬܠܗ ܟܠܗ ܐܢܐ ܡܢܕܝܢ̈ܐ ܕܕܘܠܬܐ. ܦܓܪܓ ܡܢ جامعة وزارة التربية، ܡܢ وزارة التربية وزارة الخارجية ܕܘܬܝܟܢ، ܚܪܬܐ ܡܢ ܬܡܐ ܐܙܠ الوزارة الخارجية ܕܐܝܛܠܝܐ. ܘܕܐܢܝ صدقي ܠܗ ܩܕ ܡܨܢ ܕܒܢܐ سفارة ܕܝܢ، ܣܒܒ ܐܝܓܗ ܠܝܬ ܗܘܐ ܠܢ سفارة ܓܘ ܘܬܝܟܢ، ܝܗܘܐ ܓܘ ܐܝܛܠܝܐ ܐܚܟܝ. ܐܕܝ ܕܘܓܬ ܠܢ ܫܐ. ܐܝܡܢ ܕܝܢܐ ܓܘ ܘܬܝܟܢ ܚܫ ܠܝ ܩܕ صدق ܗܘܐ ܠܗ ܩܬܝ ܚܕ، ܬܝܒܐ ܗܘܐ ܓܘ ܚܕ ܡܢ ܕܐܢܝ office، مكتبة، ܬܝܒܐ ܗܘܐ ܚܕ ܐܦܣܩܘܦܐ ܝܗܘܐ. ܐܚܪܢܐ ܘܬܝܟܢ ܟܠܗ وزير ܘܡܢܕܝܢ̈ܐ ܟܠܗ ܥܕܬܢܝ̈ܐ ܝܢܐ، ܩܠܝܪ̈ܝܩܝܐ ܝܢܐ. ܬܝܒܐ ܗܘܐ ܪܬܒܐ ܕܐܦܣܩܘܦܐ ܝܗܘܐ، ܬܝܒܐ ܬܡܐ. ܩܡ ܝܗܒܢ ܩܬܗ، ܐܡܪܝ ܗܕܟܐ ܝܠܗ ܚܙܐ ܠܗ عراق. ܐܘ، ܐܡܪܝ عراق، ܥܪܒܘ، ܗܕܟܐ ܒܗܢܐ، ܒܓܚܟܐ ܘܒܡܣܚܪܬܐ. ܥܪܒܘ، ܝܥܢܝ ܥܪܒܝܐ. ܐܡܪܝ no، ܠܐ، ܐܢܐ ܠܐ ܝܘܢ ܥܪܒܝܐ. ܐܬܐ ܐܢܐ ܒܠܩܢ ܓܘ ܫܩܠܝ، ܐܡܪܗ ܒܣ ܡܘܕܝ، ܠܝܬ ܡܢ عراق؟ ܐܡܪܝ ܗܐ ܡܢ عراق، ܐܝܢܐ ܠܐ ܝܘܢ ܥܪܒܝܐ. ܐܡܪܗ ܒܣ ܡܘܕܝ؟ ܐܡܪܝ ܐܬܘܪܝܐ. ܐܬܘܪܝܐ ܠܝܬ ܦܝܫܐ. ܚܙܝ، ܐܦܣܩܘܦܐ ܓܘ ܘܬܝܟܢ، ܠܝܬ ܦܝܫܐ ܐܬܘܪܝܐ. ܐܡܪܝ ܕܐܟܝ ܠܝܬ ܦܝܫܐ ܐܬܘܪܝܐ؟ ܐܡܪܝ ܐܢܐ ܒܢܘ، ܐܢܐ ܐܬܘܪܝܐ، ܒܒܝ ܐܬܘܪܝܐ، ܝܡܝ. ܐܡܪܝ ܗܘ ܝܕܥ ܒܒܝ ܝܡܝ ܥܪܒܝ ܠܐ ܝܕܥܝ. ܠܫܢܐ ܕܥܪܒܝ. ܗܡܙܡܝ ܠܫܢܐ ܕܐܬܘܪܝܐ. ܠܐ، ܐܡܪ ܐܬܘܪ̈ܝܐ ܡܝܬܐ ܦܪܝܩܐ ܝܢܐ ܘܠܐ ܚܘܬܡܐ عراق ܥܪܒܝܐ. ܙܐ، ܐܢܐ ܥܓܒ ܠܝ. ܦܡܢ ܕܐܗܐ ܐܡܪܝ ܚܙܝܡܘܢ ܟܠ ܐܢܝ ܐܢܫ̈ܐ تقريبا. ܘܟܠ ܚܕ ܩܐ ܚܕ ܣܒܒ، ܝܢ ܩܐ ܠܕܝܬܗ، ܝܢ ܢܙܢܘܬܗ ܐܝܟ ܕܐܡܪܚ، ܠܐ ܗܘܝ ܐܗܐ ܫܡܐ. ܘܐܝܢܐ ܗܘ ܡܢܕܝ ܒܘܫ ܡܦܫܡܢܐ ܝܠܗ، ܟܕ ܚܕܟܡܐ ܡܢ ܒܢܘܢ̈ܐ ܕܐܗܐ ܐܘܡܬܐ، ܗܐ؟ ܕܘܢ ܫܩܝܠܐ ܐܗܐ ܬܚܡܢܬܐ، ܗܐ ܠܐ، ܐܬܘܪ̈ܝܐ ܠܐ ܝܢܐ ܨܦܝܝ، ܝܢܐ ܣܘܪ̈ܝܝܐ ܝܘܚ. ܛܝܬܘܢ ܕܐܟܝ؟ ܐܗܐ ܝܠܗ مسألة. ܒܣܝܡܐ.